ତେଣୁକରି କାଣା ବୋଇଲେ? ଆଗୋ, ଆରେ ବେଲା ଗୁଟ ଗୁଟ କରି ମନରେ ତୁଇ ଶୁଣ କାଣ୍ଡେରି। ଆଗୋ, ଇ ମନ ଯିବ ଗଲା ବେଲର କଥାରେ। ଆରେ ମାୟା ଲାଗିଛେ ଯେ ମୋର୍ ବଇଲା ସତେ, ଯିବ ଯିବା ଯାଏ ଘଟେ। ମାୟା ଲାଗିଛେ ଯେ ମୋର୍ ବଇଲା ମାମୁଁ, ଯିବ ଯିବା ଯାଏ ଘଟେ। ଆଗୋ ଯିବ ଗଲେ ଉଡ଼ି ମାୟା ଯିବ ଛାଡ଼ି, ଆର୍ ନାଇଁ ଜାଣୁ କିଛି। ସେହି ଆମର କାହ୍ନା ଭୋଇ। ସନ୍ତୋଷ। ଆଗୋ ଯିବ ଗଲେ ଉଡ଼ି ମାୟା ଯିବ ଛାଡ଼ି, ଆର୍ ନାଇଁ ଜାଣୁ କିଛି। ଉଲ୍ଟିଆ ଖଟେ ବୋହି ନେବେ ତାକେ, ନୂଆ ଲୁଗା ଗୁଟେ। ଚାରଟା ମଚୁଆନ କାଣା କରବେ? କେନ୍ତା କରବେ? ଆଗୋ ମଚୁଆନ ବାନ୍ଧି କଦେଲିର ମଞ୍ଜ, ମଚୁଆନ ବାନ୍ଧି କଦେଲିର ମଞ୍ଜ। ଚାରଟା ମଚୁଆନ, ଚାରଟା କଦେଲି ଗଛ ବାନ୍ଧି ଦେବେ। ବାନ୍ଧି ଦେବେ। ଆଗେ କାଣା କରବେ? କେନ୍ତା କରବେ? ଆଗୋ ମଚୁଆନ ବାନ୍ଧି କଦେଲିର ମଞ୍ଜ। ଏନେ ବେ ଭୁଜା ମୁଠେ ମୁଠେ ଛିଟି ରେ। ଡାଲି ସାନ କେ ପିଟ, ଆର୍ ଫୁଲାଲିଆ କେ ଝିଟ। ଝିଟ। ଖୁରି ଗୁଟା ଦେ, ଟପ୍ କରି ବେଟା ଚାଲ ବଲ। ଏଟା ତ ଗୋ ମା ଖୁରି ବାଲା। ଏଟା ତ ଆସନି ବାଲା। ଏଟା ଗୋ ମା ଥାଲି। ଏ ଗୋ ମା ସେ ଧୋତି କପଡ଼ା। ନାଇଁ ମା। ରେ, ଇ ମାୟା ଲାଗିଛେ ଯେ ମୋର୍ ବଲ ମାମୁଁ ଯିବ ଯିବା ଯାଏ ଘଟେ। ଇ ମାୟା ଲାଗିଛେ ଯେ ମୋର୍ ବଲ ନନୀ ଯିବ ଯିବା ଯାଏ ଘଟେ। ତେଣୁକରି କବି ଋଷିମୁନି ବର୍ଣ୍ଣନା କରି। ଆଗୋ 3 ଦିନେ ତେଲ, 10 ଦିନେ ଦଶା, 11 ଦିନେ ତାର କାମ। କେନ୍ତା କରସନ୍? ଆମର ରନ୍ଧା ଲୋକକେ ଖରାପ ହେଇଗଲା। ଖରାପ ହେଇଗଲା। 3 ଦିନେ ତେଲ କର୍ମା। କର୍ମା। 10 ଦିନେ ଦଶା କର୍ମା। ଦଶା କର୍ମା। ଆଗୋ କେ ଧରେ କୁଏଳ, କେ ଧରେ ଶାବଳ, ପତି ନେଉଥିବେ ଜାତି। ପୁଅ ନାତି ତାର କାନ୍ଦି ମରୁଥିବେ, ଇ ଲୁହ ପଡୁଥିବ ଥିପି। ନିଜ ସ୍ତ୍ରୀକେ, ହଁ, ନିଜ ସ୍ୱାମୀ ଯଦି ଛାଡ଼ି ପଲେଇ ଗଲା, ନିଜ ସ୍ତ୍ରୀ କାଣା କରବେ? କାଁ ବଲବା? ଘରର ଘରବାଲି କାନ୍ଦି ମରୁଥିବ, ଘରର ଘରବାଲି କାନ୍ଦି ମରୁଥିବ, ସେ ତ ଖୋଲା ଛଣା ଠାରୁ ଘୁଚେ ରେ। ନିଜ ସ୍ତ୍ରୀକେ, ହଁ, ନିଜ ସ୍ୱାମୀ ଯଦି ଛାଡ଼ି କରି ଗଲେ, ଖୋଲା ଛଣା ଭଟାକେ ଯିବେ, ଯିବେ। ତାଙ୍କର ଶଙ୍ଖା ସିନ୍ଦୁରକେ ଦେଇଦେବେ, ଦେଇଦେବେ। ତାଙ୍କର ଶଙ୍ଖାକେ ସେନ ଦେଇଦେବେ, ଦେଇଦେବେ। ତେଲ ହଳଦୀ ଟିକେ ସୁହାଲି ଦେବେ। ସୁହାଲି ଦେବେ। ପଞ୍ଚାଣ କାଣା? ମତେ ଛାଡ଼ି କରି ଗଲୁ କେଁ ହାଇ ହୋ, ବଲବା। ଲକ୍ଷ୍ମୀ ନାରାୟଣ ତାଙ୍କର ଗୃହରେ ବିରାଜମାନ କରିବେ ବରୁଣ ଦେବା। ରାଧା କୃଷ୍ଣ ତାଙ୍କର ଦୁଃଖ ହରଣ କରିବେ ବରୁଣ ଦେବା। ପ୍ରଭୁ ଗଣେଶର ବିଦ୍ୟାର ବୁଦ୍ଧି ଦେବେ ବରୁଣ ଦେବା। ଆଗୋ 3 ଦିନେ ତେଲ, 10 ଦିନେ ଦଶା, 11 ଦିନେ ତାର କାମ। କାମ ସରିଗଲେ ଆଉ କେ ପଚାରେ, ତାରପରେ ହେବୁ ମଶାନ। ଶ୍ରୀମଦ୍ ଭାଗବତରେ ଜଗନ୍ନାଥ ଦାସ ଲେଖିଲେ, ଯା ନାମ ଅଟେ ଭଗବାନ, ଯା ନାମ ଅଟେ ଭଗବାନ, କାଁ ବଲସନ୍ ପରେ? ସେ ଦେଇପାରେ ମୁକ୍ତି ଦାନ। ଯା ନାମ ମୁକତି ପସରା, ସେ ପୁଣି କେନେ କରେ ପରଦାରା। ନାମକ। ତେଣୁକରି ଶ୍ରୀମଦ୍ ଭାଗବତରେ ଜଗନ୍ନାଥ ଦାସ ଲେଖିଲେ, ଏଇ ମାନବା କୂଳରୁ ଆଉ ଅନ୍ୟ ଜନ୍ମରେ ତୁମର ମୁକ୍ତି ନାଇନ। ଯଦି ମର୍ତ୍ତ୍ୟ ମଣ୍ଡଳେ ମାନବା ରୂପେ ଜନ୍ମ ହେଇଛ, ଇ ବେଲେ ମନ ଭଜୁଥା ରେ ରାମ, ଇ ବେଲେ ମନ ଭଜୁଥା ରେ ରାମ, ମନ ଯିବୁ ତୁଇ ବୈକୁଣ୍ଠରେ। ଇ ମାୟା ଲାଗିଛେ ଯେ ମୋର୍ ବୋଲ ମାମୁଁ, ଜୀବ ଥିବା ଯାଏ ଘଟେ। ତୁମର ଗୋଡ଼ଟା କେ ଧର। ମନ ଭଜୁ ଥାରେ, ମନ ଭଜୁ ଥାରେ, ହରେ କୃଷ୍ଣ ହରେ ରାମ। ଭଜୁ ଥାରେ, ହରେ କୃଷ୍ଣ ହରେ ରାମ। ମନ ଭଜୁ ଥାରେ, ମନ ଜପୁ ଥାରେ, ହରେ କୃଷ୍ଣ ହରେ ରାମ। ହରି ନାଁକେ ଜପି କରି କିଏ ଭବସାଗର ଉଦ୍ଧାର। ଉଦ୍ଧାରିଥିଲେ କିଏ? ହରି ନାଁକେ ଜପି ଅଜାଣିର ପାପୀ, ହରି ନାଁକେ ଜପି ଅଜାଣିର ପାପୀ। ଆଉ ଟିକେ ସ୍ପିଡ୍ ବଢ଼ାଅ, ବଢ଼ାଅ। ଆଉ ଟିକେ ମୁଁ। ପାପୀ ହରି ନାଁକେ ଜପି, ଅଜାଣିର ପାପୀ ହରି ନାଁକେ ଜପି, ସେ ତ ବୈକୁଣ୍ଠେ ପାଇଲା ସ୍ଥାନ। ମନ ଭଜୁ ଥାରେ, ମନ ଜପୁ ଥାରେ, ହରେ କୃଷ୍ଣ ହରେ ରାମ। ମନ ଭଜୁ ଥାରେ, ମନ ଜପୁ ଥାରେ, ଭଜ ରାଧେ ରାଧେ ଶ୍ୟାମ। ସବୁ ବୋଲୁ ମୋର ମୋର ରେ ମନୁଆ, କିଏ ସବୁ ବୋଲୁ ମୋର ମୋର ରେ ମନୁଆ। ଏକା ଆସି ଅଛୁ ଏକା ଚାଲି ଯିବୁ, ଏକା ଆସି ଅଛୁ ଏକା ଚାଲି ଯିବୁ। ତତ ସରିଗଲେ ଖେଳ ଘର, ମନ ଭଜୁ ଥାରେ, ମନ ଜପୁ ଥାରେ, ହରେ କୃଷ୍ଣ ହରେ ରାମ। ଆଗୋ, ଆଗୋ ଆସିଲା ବେଲରେ ଆସିଛୁ ଏକାରେ, ଗଲା ବେଲେ ଯିବୁ ଏକା। ମା ବାପା ଦଦା ପିତୃ ଭାଇ ବୁହେର କେହି ତ ନୁହନ୍ ସଖା। ଆଗୋ, ହରି ନାଁକେ ତୁଇ ତ ନିତି ଜପୁଥିଲେ, ହରି ନାଁକେ ତୁଇ ତ ନିତି ଜପୁଥିଲେ, କାଣା କରୁଥିଲେ? ବୈକୁଣ୍ଠେ ପାଇବ ସ୍ଥାନ। ଏହି ଆମର କୌତୁକ। ତିନି ଜଣଙ୍କୁ କେତେ ଗୋଟେ ଭାସି ମୁଦ୍ରା ଅର୍ପଣ କଲେ। ପ୍ରଭୁ ଗଣେଶ ବିଦ୍ୟା ବୁଦ୍ଧି ଦେବେ ବନ୍ଦେ। ହରି ବୋଲ। ଏ ରାଧା କୃଷ୍ଣ ତାଙ୍କ ଦୃଷ୍ଟି ଗ୍ରହଣ କରିବେ ବନ୍ଦେ। ହରି ବୋଲ। ଦେବୀ ସରସ୍ୱତୀ କଣ୍ଠେ ବସି ବିରାଜମାନ କରିବେ ବନ୍ଦେ। ହରି ବୋଲ। ଲକ୍ଷ୍ମୀ ନାରାୟଣ ତାଙ୍କର ଗୃହରେ ବିରାଜମାନ କରିବେ ବନ୍ଦେ। ହରି ବୋଲ। ହାତୀ ଝୁଲଇରେ, ହାତୀ ଝୁଲଇରେ, ଝୁଲଇ କେଡ଼େ ରଙ୍ଗରେ। ହାତୀ ଝୁଲଇରେ, ହାତୀ ଝୁଲଇରେ, ଝୁଲଇ କେଡ଼େ ରଙ୍ଗରେ। ଏ କରଜ ପତର କଲେ କେମାନେ ଜୁଏବେ ପିଆର, ଖାଇ ଖାଇ ଗଲା ଭାଙ୍ଗି ସାଗର। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। କେବେ ଆସିବେ ଶ୍ରୀକୃଷ୍ଣ ପିଲା, ଆରମ୍ଭ ହେଲା। ଉଲି, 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 ଉଲି ନଦୀ ମାନେ ଲେସୁନ ଖଇଲା, ଖୁରିମା ନଈର କପୁର ବାଲି। ରାଧା ପ୍ରେମର ଗୀତ ସମ୍ପୂର୍ଣ୍ଣ କରି ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ବାରେ ଦେ ବହୁଲା ହୁଲି ଯାଉଛୁ ଚଲି।